ເຊົ້ານີ້ທີ່ສະກົນນະຄອນ ສະເໜ່ອີມູສຸ ສະຫວັດດີເອັຟຊີທາງຝັ່ງໄທ ແລະ ຝັ່ງລາວ ແລະ ທົ່ວໂລກເດີ. ຢູ່ນຳໜ້າຜົມນີ້ ຢູ່ນຳມືຜົມນີ້ ຄືຫວ່ານຖອນພິດເດີພີ່ນ້ອງເດີ. ຊື່ມັນແນວໃດຕາສະເໜ່? ຊື່ມັນ ປູ່ຍ່າຕາຍາຍເພິ່ນພາກັນເອີ້ນວ່າຫວ່ານຖອນພິດ, ແຕ່ຊື່ພາກກາງ ຫຼື ຊື່ກາງໆນີ້ບໍ່ຮູ້ຈັກເດີພີ່ນ້ອງເດີ. ຮູ້ຈັກແຕ່ໃນນາມວ່າຫວ່ານຖອນພິດ ຕໍ່ແຕນ ເຜິ້ງ ຕະຂາບ ມະແລງປ່ອງ. ຫວ່ານຕົວນີ້ເພິ່ນສາມາດຊ່ວຍໄປບັນເທົາອາການພວກຖອນພິດເຜິ້ງ ຖອນພິດຕໍ່. ມັນມີຢູ່ມື້ໜຶ່ງ ຄົນຢູ່ໃນບ້ານຜົມນີ້ແຫຼະ ເພິ່ນໄປເອົາຕໍ່ ແຕ່ຕໍ່ນະມັນດື້ ຕອດຄົນນີ້ເບິດຮັງ ພີ່ນ້ອງເອີຍ ເກືອບ ພີ່ນ້ອງເອີຍ ເກືອບຕຸຍ. ໂຊກດີເພິ່ນມີຫວ່ານຕົວນີ້ ເພິ່ນລະເອົາທຸບໆໆໆ ປະສົມໃສ່ນ້ຳ ຫຼື ຫຍ້ຳກິນ ຄ້ຽວກິນດ້ວຍ ທາບໍລິເວນປາກແຜທີ່ຖືກຕໍ່ຕ່ອຍ ເພິ່ນເລີຍໂຊກດີ ເພິ່ນເລີຍບໍ່ເປັນຫຍັງ ພີ່ນ້ອງເອີຍ. ມັນຈະສາມາດຊ່ວຍຖອນພິດ ຕະຂາບ ມະແລງປ່ອງ ຕໍ່ແຕນໄດ້ຢ່າງດີເດີພີ່ນ້ອງເດີ. ສັງເກດເບິ່ງແງ່ງຂອງເພິ່ນນີ້ພີ່ນ້ອງ ແງ່ງຂອງເພິ່ນນີ້ນ້ອຍໆເດີພີ່ນ້ອງເອີຍ ບໍ່ໄດ້ເປັນແງ່ງໃຫຍ່ເດີພີ່ນ້ອງເດີ. ນີ້ ແງ່ງເລັກນິດດຽວເດີພີ່ນ້ອງເດີ. ລົດຊາດມັນເປັນຈັ່ງໃດ? ນີ້ຄືໃຈດຳ ໃຈກາງຂອງເພິ່ນພີ່ນ້ອງ. ລົດຊາດຂອງເພິ່ນມັນຈະອອກຊາໆເດີພີ່ນ້ອງເດີ ຊາໆ ລີ້ນ ຄ້າຍໆກັບຫວ່ານເຮົານີ້ແຫຼະພີ່ນ້ອງ ແຕ່ມັນຈະຊາກວ່າ. ມັນຈະໄປລະງັບອາການເຈັບ ອາການປວດ. ມັນຈະໄປຊ່ອຍເຮັດໃຫ້ອາການປວດນັ້ນດີຂຶ້ນ. ກິນແລ້ວມັນຈະເຮັດໃຫ້ໂຕຊາ ໂຕມຶນ. ກິນແລ້ວບ່ອນບໍລິເວນທີ່ຕໍ່ຕອດນັ້ນມັນຈະຊາ ມັນຈະມຶນ ມັນຈະບໍ່ເຈັບບໍ່ປວດ. ມັນຈະເຮັດໃຫ້ອາການຫົວໃຈສັ່ນເຮົາມັນນັ້ນບໍ່ເປັນ ເພາະລິດຂອງຫວ່ານນີ້ມັນຈະໄປຄວບຄຸມບໍ່ໃຫ້ຫົວໃຈສັ່ນ. ບາງຄົນນີ້ຖ້າຖືກຕໍ່ຕອດຫຼາຍ ເຜິ້ງຕອດຫຼາຍ ຈະທຳໃຫ້ຫົວໃຈສັ່ນ ຄວາມດັນຂຶ້ນສູງ, ບາງຄົນຖືກຕະຂາບ ມະແລງປ່ອງ, ບາງຄົນນີ້ຕະຂາບມະແລງປ່ອງກັດຕ່ອຍ ຈະທຳໃຫ້ຄວາມດັນໂລຫິດສູງ 150 ເຖິງ 200. ຖ້າເຮົາໄປຊ້າ ເຮົາກໍຕຸຍຄືກັນ, ແຕ່ໂຊກດີເຮົາມີຫວ່ານໂຕນີ້ ກິນພ້ອມ ທາພ້ອມ ຄວາມເຈັບ ຄວາມປວດ ຄວາມດັນໂລຫິດ ມັນເລີຍບໍ່ເກີດ. ໂຊກດີເພິ່ນມີຫວ່ານໂຕນີ້ຕິດເຮືອນຕິດຊານເອົາໄວ້. ເພິ່ນຖືກຕໍ່ຕ່ອຍມື້ນະ ເພິ່ນກະມາກິນຫວ່ານໂຕນີ້ລະ ທັງກິນທັງທາບໍລິເວນປາກແຜ. ຕໍ່ຕອດບໍ່ແມ່ນນ້ອຍໆໂຕເດ້ພີ່ນ້ອງເອີຍ ເປັນຮັງ ມັນລຸມເຂົ້າ ລຸມເຂົ້າ ລຸມເຂົ້າ. ຮູ້ຈັກຢູ່ດອກເນາະ ຕໍ່ມັນເປັນລັກສະນະໃດ. ຖ້າມັນຕ່ອຍ ມັນຈະລຸມຕ່ອຍເລີຍເດ້ພີ່ນ້ອງເອີຍ. ໂຊກດີມີຫວ່ານໂຕນີ້ ສັງເກດເບິ່ງດີໆເດ້ພີ່ນ້ອງເດີ ຫວ່ານຂອງອາການ ບັນເທົາອາການພວກຕໍ່ຕອດ ແຕນຕອດ ຕະຂາບຕອດ ມະແລງປ່ອງຕອດ. ມັນຈະອອກລົດຊາດຊາໆເດີພີ່ນ້ອງເດີ ຊາໆ ລີ້ນ ມຶນໆ ລີ້ນເດີພີ່ນ້ອງເດີ. ມັນຈະໄປລະງັບອາການເຈັບ ອາການປວດຂອງຕໍ່ຕອດ ແຕນຕອດ ເຜິ້ງຕອດໄດ້ຢ່າງດີເດີພີ່ນ້ອງເດີ. ຫຼືໃຜຮູ້ຈັກຊື່ຂອງເພິ່ນທີ່ແທ້ຈິງວ່າຫວ່ານຊະນິດນີ້ຊື່ຫຍັງ ກະຄອມເມັນມາບອກກັນເດີພີ່ນ້ອງເດີ. ແຕ່ຢູ່ສະກົນນະຄອນນີ້ເຂົາລຽກວ່າຫວ່ານຖອນພິດ ຕະຂາບ ມະແລງປ່ອງ ຕໍ່ແຕນ ພີ່ນ້ອງເອີຍ. ຫຼືບ້ານທ່ານເອີ້ນແນວໃດ ກະຄອມເມັນມາບອກກັນເດີ. ໃບຂອງເພິ່ນຈະອອກໃບຢາກນ້ອຍໆ ຍາວໆ ລີໆ ດອກຈະອອກຂາວໆ ອົມເຫຼືອງນິດໆເດີພີ່ນ້ອງເດີ ດອກຂອງເພິ່ນເດີ. ນີ້ຄືຫວ່ານຖອນພິດ ຕະຂາບ ມະແລງປ່ອງ ຕໍ່ແຕນ.